ໄປເອົາມາທຳໄມນີ້ ຮະ? ບັກລອງເນາະ ຮະ? ເບິ່ງພຸ້ນ ຍ່າງດຸດໆໄປຢ່າງດຽວ ເອົາມາປູນີ້. ໂອ້ຍ ເອົ້າ ຍົກມາໃຫ້ຂ້ອຍແຫຼະ ບອກຂ້ອຍນັ່ງແລ້ວອະ. ບໍ່ ຍົກເອົາໄດ໋. ມາສັ່ງການນີ້ວ່າໃຫ້ຂ້ອຍນັ່ງ ກໍ ຍົກມານີ້ ເອີ ນັ່ງລົງບາດນີ້. ໂອ້ ຢ່າໄປສັ່ງການ. ເບິ່ງຜູ້ຊັກຊ້າ ຊິປອກແລ້ວຢູ່ບໍ່ນີ້? ໂອ້ຍ ຮ້ອນກໍຮ້ອນ ແມ່ບອກວ່າຊິເອົາພັດລົມມາກໍບໍ່ເອົາອີກ. ເພື່ອຈະຕຽມຂອງບໍ່ໄດ້ອັນນີ້ທັງຫຼາຍໃດ໋. ໃຜຢາກໃຫ້ໄປເອົາມາລະ? ເຈົ້າ. ຂ້ອຍບອກວ່າໄມ່ ໄມ່ ໄມ່ ໄມ່. ເລີ. ໃຊ່ ເຈົ້ານະ ວຸບໆໆໆໄປເລີຍວັນນັ້ນນະ ຂ້ອຍບໍ່ໄດ້ໄປດ້ວຍເລີຍ. ທີ່ແທ້ເຈົ້າຢ່າໄປເບິ່ງນຳແຫຼະ ຂ້ອຍມີຄວາມສາມາດເອົາລົງມາແບບບໍ່ຕົກພື້ນແນວໃດຫັ້ນ. ບໍ່ ຂ້ອຍບໍ່ໄດ້ໄປ ບໍ່ດູເຈົ້າ ຂ້ອຍໄປນູ້ນ ນູ້ນ. ມົວແຕ່ໄປເລາະຢູ່ ມົວແຕ່ໄປຂີ້ໂມ້ຢູ່ ຄືລູກບອກ. ຂ້ອຍຊິແກະແລ້ວກໍໃສ່ຖົງໄປໃຫ້ເຈົ້າໄປເລີຍນີ້ ລູກນີ້ນະ. ພາກັນເອົາໄປກິນໂລດ ກິນຈົນເຂົາເອີ້ນຫຍັງ ຮ້ອນແດດກັບຮ້ອນບັກໝີ່ໃສ່ກັນໂລດ. ເຈົ້າຄືປອກປານອັນນີ້ແທ້? ມັນຄືມີນ້ຳຫຼາຍເນາະ. ມັນເປັນພັນມັນຫຼືເປົ່າ? ມັນຄືໜ່ວຍໃຫຍ່ແທ້? ຖ້າທຸລຽນໜ່ວຍໃຫຍ່ປານນີ້ເດ? ມັນຄົງໂລລະ 10 ບາດ ຂ້ອຍວ່າ. ເຈົ້າກໍເວົ້າໄປ ເຂົາເກຣດພຣີມຽມ. ເຈົ້າຊິມາເວົ້າໂລລະ 10 ບາດໄດ້ຈັ່ງໃດ? ກົກເຈົ້າມັນໃຫຍ່ປານນີ້ລະ? ບັກໝີ່ເຈົ້ານະ. ຂອງພີ່ເຂົາເຈົ້າ ປູກປີດຽວໃຫຍ່ມີໜ່ວຍເກັ່ງໂລດ. ນີ້ເດ້ ບັກໝີ່ເຈົ້າຫັ້ນນີ້ ສ່ຳນີ້ໜຶ່ງ ມັນຊິໃຫຍ່ໂພດ ມັນກໍບໍ່ໄດ້ລະ. ຕໍ່ໄປກໍຊິປູກອາໂວຄາໂດ. ເຮີ້ຍ ເມັດອັນນັ້ນຂ້ອຍຍັງບໍ່ອັນນີ້ຈັກ ຂ້ອຍຖາມວ່າຢູ່ເສີຍກໍບໍ່ຮູ້ເລື່ອງຮູ້ລາວ ບໍ່ແມ່ນມັນຫ່ຽວມັນລີບແລ້ວບໍ? ຈະຕ້ອງໄປເສຍເງິນຊື້ໜ່ວຍໃໝ່ຂ້ອຍອີກ. ຊື້ກ້າມັນມາປູກໂລດ. ປອດ ປອກສະໜິດວ່າຈັ່ງຊີ້ເລີຍດຽວນີ້. ແຕ່ນ້ຳມັນເຍອະນະເນຍ. ທຳໄມນ້ຳມັນເຍອະອະໄລແບບນີ້? ເຂົາກໍ ຕັ້ງໃສ່ຖາດ ເອົາຖາດກົມບໍ? ແລ້ວກໍຕ້ອງລູບຢາງມັນອອກ. ຫວານ ຊິປອກແລ້ວຍາມໃດເດ? ເຈົ້າຈີ້ມມັນ ຄັ້ງແລກມັນຊິຍາກຈັກໜ້ອຍ. ເຫລອ? ເອີ ແມ່ນ ມັນບໍ່ມີພື້ນທີ່. ເລີ່ມມີພື້ນທີ່ມັນກໍຈະງ່າຍຂຶ້ນ. ຊິໃຊ້ເວລາຈັກຊົ່ວໂມງໃນການແກະນີ້? ແປັບດຽວ. ຈິງໆ ມັນຕ້ອງຜ່າແລ້ວມີມີດໂຄ້ງໆ ແມ່ນບໍ່? ທີ່ເຂົາເຮັດຂາຍນະ ໃຫ້ລອງຊິມກ່ອນ. ແກະແລ້ວກະເອົາໜວນມັນອອກຈັ່ງຊີ້ ແລ້ວກະປາດເອົາເມັດມັນອອກ. ຕໍ່ໄປກະເຂົ້າປາກ. ແຊບບໍ່? ແຊບຢູ່ ບໍ່ຄ່ອຍຫວານປານໃດ. ຄວາມຈິງມັນຕ້ອງຫອມກຸ້ງເລີຍ. ໂອ້ ໄດ້ສອງຖົງໃຫຍ່ ຊິໄປທາງໃດເດ້ພໍ່ໃຫຍ່? ຊິເອົາໄປທາງໃດເດ້? ເກັບໄປແຈກໝູ່ກິນ. ເອົາໄປເກັບໄປແຈກເພິ່ນວ່າ.